ກາບຮຽນທ່ານຜູ້ວ່າລາຊະການຈັງຫວັດມຸກດາຫານ, ທ່ານກົງສຸນໃຫຍ່ ນະ ແຂວງສະຫວັນນະເຂດ, ທ່ານສິງ ໄຊຍະໂພສີ ຫົວໜ້າພະແນກການຕ່າງປະເທດ ແຂວງສະຫວັນນະເຂດ ສາທາລະນະລັດ ປະຊາທິປະໄຕ ປະຊາຊົນລາວ ແລະ ຄະນະ, ທ່ານຮອງຜູ້ວ່າລາຊະການຈັງຫວັດມຸກດາຫານ, ທ່ານຫົວໜ້າສ່ວນລາຊະການ ແລະ ທ່ານຜູ້ມີກຽດທີ່ເຄົາລົບທຸກທ່ານຄັບ. ຕາມທີ່ໄດ້ເກີດສະຖານະການອຸທົກກະໄພຂຶ້ນໃນຫຼາຍພື້ນທີ່ຂອງຫຼາຍຈັງຫວັດໃນປະເທດໄທ, ຊຶ່ງສົ່ງຜົນກະທົບຢ່າງຮຸນແຮງຕໍ່ຊີວິດ ແລະ ຄວາມເປັນຢູ່ຂອງພີ່ນ້ອງປະຊາຊົນ. ນີ້ກໍຖືເປັນໂອກາດອັນດີຢ່າງຍິ່ງນະຄັບ ທີ່ເຮົາໄດ້ມາລວມກັນທີ່ນີ້ ເພື່ອໄດ້ຮັບສົ່ງມອບນ້ຳດື່ມ ຊຶ່ງເປັນຄວາມຊ່ວຍເຫຼືອທີ່ທາງແຂວງສະຫວັນນະເຂດ ສປປ ລາວ ນະຄັບ ໄດ້ມອບໃຫ້ກັບຝ່າຍໄທ ເນື່ອງຈາກວ່າໄດ້ເຫັນພາບຂ່າວໃນທາງທີວີນະຄັບ ກໍຜົມກໍໄດ້ຮັບຊາບມາຈາກທ່ານສິງອີກທີໜຶ່ງວ່າ ທາງພີ່ນ້ອງຊາວສະຫວັນນະເຂດ ນັກທຸລະກິດຕ່າງໆ ໃນແຂວງສະຫວັນນະເຂດເນີ້ຍ ໄດ້ດູຂ່າວທີ່ເກີດຂຶ້ນໃນເມືອງໄທ ແລ້ວກໍຄິດເຫັນຕົງກັນວ່າ ຢາກຈະມີສະແດງອອກຊຶ່ງນ້ຳໃຈຊ່ວຍເຫຼືອພີ່ນ້ອງຄົນໄທທີ່